ཡ་ཇུ་ལེ། ཚང་མ་ལ་དགོང་དྲོ་བདེ་ལེགས། བཀྲ་ཤིས་བདེ་ལེགས། ཏེ་ནེ་ངའི་ཆེ་ནལ་གཟིགས་མཁན་ཚང་མ་སབ་སི་ཀ་རབ་མཛད། ཤེར་མཛད། འདྲི་ཡ་མཛད་ཡ་ལེ། དེ་རིང་དག་ས་ང་ཉེ་རག་ལ་སླེབས་སེ་ཡིན། ཏེ་ནེ་ད་མུན་འགྲིག་སོང་གྲུབ་སོང་ཟེར་ན་ཡ་ལེ། ད་མུན་འགྲིག་སོང་ཟེར་ན་ཁ་ཅིག་གྲུབ་སོང་ཟེར་ནོག་པ་ལེ། ཏེ་སོང་པ་སང་ན་འདི་ཀའི་བི་ཌིའོ་ཞིག་བརྙན་ཐུང་ཞིག་ཉེ་ཞ་གཟིགས་འབུལ་ལ་ཕུལ་ལེད། ཉེ་ཞ་གཟིགས་ས་མཛད། ས་ན་མཛད་ཡ་ལེ། འདི་ཀའི་པག་ཅིག་འདུག་ད་འདིའུ་ཡ་ལེ། ཏེ་ནེ་ག་ཟུག་པག་ཅིག་འདུག་ཟེར་ན་ཀ་ཏོ་ཀྱ་གེད་པོ་ལ་ཀུ་ལིག་ཕེས་སེ་ཡོད་ན་ནི་ང་ཉེ་ཞ་གཟིགས་འབུལ་ལ་ཕུལ་ཏེ་འོ་ཀུ་ལིག་ཏ་ཕེས་འདུག་ཡ་ལེ། ད་ཤིང་ངེ་ཀུ་ལིག་པོ་ང་ཀུ་ལིག་པོ་ནི་སྒོ་ནང་ཁུལ་ལ་ཕེ་ཆ་ཅན་ས་ཡ་ལེ། ཡ་ཇུ་ལེ། དེ་པག་ཅིག་བདེ་མོ་ཞིག་འདུག་ཡ་ལེ། ད་སྤང་ད་མི་ནུག་ཡ་ལེ། ཐ་མ་ན་ཐ་མ་བྲེལ་ཐང་འདུག་ལེ། དེ་ཀའི་དེ་ནི་ཀུར་སི་ཡ་ལེ། དེ་ཀུར་སི་གཅིག་པ་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་བདུན་པ་བརྒྱད་པ་དགུ་ 10 11 12 13 14 15 16 16 17 ཅིག་འདུག་པ་ཡ་ལག་པ་ཡ་ལེ། འདི་ཀའི་ཉེ་རག་ལ་འདི་ཀའི་མ་ན་པག་བདེ་མོ་ཞིག་འདུག་ཡ། ཏེ་ནེ་ད་ནམ་ཟ་ཡ་རི་དུས་ལ་ཏེ་ནེ་དེར་དགུན་དུས་ལའང་འདུག་ན་འགྲིག་སོང་། ཙ་པིག་ཙ་པིག་ག་པེ་ད་ནི་སེམས་ཡང་སྤི་ཡ་ཡ་ལེ། ཡར་གར་ག་སྐྱིད་སྐྱིད་ཡང་རང་བསམ་ཚུལ་ཡང་ཅི་ཏོང་རིགས་སྤེ་ར་རིགས་བཤད་ཡིན། ཡ་ན་ཆུང་ཁྱོད་ཏོ་འགྲོ་རྒན་པ་འགྲོ་གཞོན་པ་འགྲོ་ཕྲུ་གུ་ཆུང་ངུན་འགྲོ་ཆེན་མོ་འགྲོ་ཕྲུ་གུ་ཆུང་ངུན་ཀུ་རེ་སང་ཕྲུ་གུ་ཀུན་ཡང་སྤ་རེ་སིན་དགུན་ནང་འདུག་ན་རིགས་སང་ཙ་པིག་ཙ་པིག་མི་ནེ་ 10 10 15 འདུག་ན་ཉན་ཅ་ནོག་ཡར་དགུན་ནང་། ད་ཡ་ལ་ད་མ་བདེ་མོ་ནོག་ཡ་ལི་གི། ནེ་མ་ནེ་ཁྲང་སྐོར་རི་ཏང་ཅེ་ཡང་ཡ་སྤ་ཙོགས་ལ་ཅ་རི་ཁུ་རེ་འདི་གི་འདུག་ན་པག་པོ་བདེ་མོ་འདུག་ཡ་ལེ། འདི་པག་པོ་མ་ན་བདེ་མོ་འདུག་གཞུང་སར་ཀ་རི་ཡ་ལེ། ཡ་ཡུ་ཊི་ལ་དྭགས་ལ་ཐུགས་རྗེ་ཆེ། ཨི་ཙོགས་རིག་གི་བདེ་མོ་རིག་སིང་གེ་ལ་ལོ་བ་དང་པོ་རང་ང་མཐོང་མཇལ་ཟེར་ནི་ཡ་མཇལ་ཟེར་ནི་ཡ་མཐོང་ཟེར་ན་སྐད་ཆ་ཐུགས་ཧྲོ་ཡོད་ཟེར་འགྲོ་ཡ་ལེ། ཏེ་ནེ་དང་པོ་རང་འདི་གའི་མཇལ། མ་བདེ་མོ་འདུག་མ་བདེ་མོ་འདུག་ཡ་ལེ། སེམས་ཡང་སི་ཕི་ཡ་དེ་ལེད་མ་ན་མཚན་ན་མ་ན་ལེད་གྲུབ་མུན་འགྲིག་པོ་ཆེན་ཅང་ལེད་ཡོང་ཆ་དེ་ཨོ་ཊོ་མེ་ཊིག་ཁོ་རང་དེ་གའི་ལོག་བར་ཆ་འདུག་ཡ་ལེ། ཡ་ལེ་ཏེ་ནེ་ལེད་དེ་སྐོར་ལ་ཞུས་བཏང་ན་ཀ་ཏོ་དེ་གའི་ལེད་གཅིག་ལེད་གཉིས་པ་ལེད་གསུམ་པ་ལེད་བཞི་པ་ལྔ་པ་དྲུག་པ་བདུན་པ་བརྒྱད་པ་དགུ་ 10 11 12 13 14 14 སོང་བ་14 མི་ནི་མི་ད་ཡང་ང་མ་ཡང་མ་མ་མཐོང་པ་ཡིན་ན་འགྲོ་ཡང་གཅིག་གཅིག་གཞན་མི་ནུག་ཡ་ལེ། བ་ཀི་མ་བདེ་མོ་མཛད་འདུག་ཡ་ལེ། ཏེ་ནེ་དུས་ན་མཉམ་པོ་འགྱུར་བྱ་ཡོང་སེ་ནོ་བ་འགྱུར་བྱ་འུ་འདུག་རིག་འདུག་ཡ་ལེ། ཏེ་ནེ་དེ་ཕི་ཡ་འདུག་ཞུ་སུ་ཁ་ཙ་པིག་ཙ་པིག་འདུག་ཡ་ལེ། ཁ་མ་བདེ་མོ་ཚོ་ནོ་པ་ཕྲུ་གུ་ན་དང་དེ་ཕྲུ་གུ་ན་ཡ་ལེ། ཡ་དེ་རིང་བརྙན་ཐུང་པོ་ཡིན་ན་མིན་ན་ང་ཅང་སྟན་རྒྱུ་ཡིན་བཤད་རྒྱུ་མེད། ཡང་དག་ས་ང་རྒན་ན་ཡུལ་ལ་མི་རྒན་པ་རིག་ཐུག་ན་ཏེ་ནེ་ཨ་ཀ་ཆུ་མིག་ཅིག་ཀྱག་གོ་ཉེ་ཞ་ལེ་ན་སྐྱོད་མཁན་ཚང་མ་ཟངས་དཀར་སྐྱོད་མཁན་ཚང་མ་ཟངས་དཀར་ལ་ད་པ་ཟངས་དཀར་པ་ཚང་མ་པ་ཏ་ཀྱག་ཡ་ལེ། ཆུ་མིག་མཚོ་མེད་ཆུ་མིག་ཟེར་ཅ་ཆུ་མིག་ཅིག་སྣ་ཕུང་ཙོགས་ཤིག་ན་ཆུ་མིག་ཡོང་ནོ་དོ། དེ་སྐོར་ལ་མ་ན་ཀ་ནི་མང་པོ་ཀྱག་ཡ་ལེ། འོ་དོ་ང་ཙ་ལེ་དག་ས་ཡང་མི་རྒན་པ་རིག་ཐོབ་ན་ཧེ་ལེ། དེ་མིན་ན་ཡང་རྫུན་ཆེན་མི་རྒན་པ་ཞིག་ཡ་ཁྲིད་དེ་ཆུ་མིག་སྐོར་ལ། ཡ་དག་ས་དེ་ག་ན་པག་པི་ག་ན་ང་ལོག་སེ་ཡང་ད་ཉེ་རག་སེ་ཡུལ་ལ་འཛག་སེན་ས་མ་ཡ་ལེ། ད་གྲུབ་སོང་མུན་འགྲིག་སོང་ཡ་བི་ཇི་ལང་མེད། དེ་ནི་མ་ད་ཀུ་ལེ་ཀུ་ལེ་ག་ཆེད་དེ་སྔན་མ་ཤོད་ཀ་ལ་ཆ་སེ་ལམ་ཡོང་ཆེན་པ་ད་དག་ས་ཇ་ལི་སྐྱོད་རེ་མ་ན་པར་ན་ད་ཐོབ་པེ་མི་རུག་ཡ་ལེ། དག་ས་ང་དེ་ག་ཡོག་པོ་ན་བབས་སེ་ལག་ཞིང་གོང་མ་ཡོག་མ་ཟེར་སེ་ག་ན་མ་ན་ཇ་ལི་ཡང་ཁ་དེ་བན་ཅི་ལུས་ཡ་ལེ། ཇ་ལི་ཡང་ག་ན་མ་ན་ཡོང་བ་དེ་རང་རང་སེ་ཀྱ་དེ་ག་མ་ན་ཇ་ལི་བཏང་སྤ་སང་སྔ་མ་ཡོང་ཚ་མེད་གར་སོང་ཚོ་མེད་ག་ན་འགྲུལ་འགྲུལ། ཨོ་ལི་མགོ་ན་འགྲུལ་ཞིང་མགོ་ན་འགྲུལ་མ་ན་ག་ན་འགྲུལ་འགྲུལ་ཡོང་དག་ས་འགྲུལ་ཚེག་མི་ནུག་སུས་སྐྱོན་ན་བདེ་མོ་ཅོས་སེ་ལམ་པོ་བསྟན་མ་འོང་ན་དེ་རིང་དག་ས་ང་གན་ཊ་ 2 འགོར་ཡ་ལེ། ཡ་དུ་ཐུགས་རྗེ་ཆེ། དེ་རིང་ངེད་ཅག་སབ་སི་ཀ་རབ་མཛད་ཤེར་མཛད་དག་ས་ངེད་དེ་ཕིལ་འདིར་ན་ཕིལ་ལོ་བིན་ཡིན་ཡ་ལེ། དེ་ཀུ་ལེ་ཀུ་ལེ་ག་ཡ་ད་དེ་གི་འཇུག་དུས་ན་གྲང་མོ་ཁ་ཙ་པིག་ཙ་པིག་འདི་ནམ་པོ་འཁོར་ཡ་འདུག་ཡ་ལེ། ནམ་ན་རྒྱ་པེ་ཅོ་མི་མེ་ཤེ་ཟེར་ད། དགུན་ཚེ་རེ་ཁ་མ་བཏང་ད་སྤིད་པར་བཏང་ན་ཅི་བྱེད་དང་། ཞིང་ངོ་སེ་ཕི་ཡ་ཕན་ཐོགས་དང་ཆེ་འགྲོ་པ་ཡང་མི་དགོས་ན། ཁ་ཅིག་ལམ་མེ་ཕི་ཡ་ཡང་སྐ་ལ་བ་དུ་རིག་ཡོད་འགྲོ་ཡིན་ནང་ཁ་རྒོ་སྡོམ་ཡིན་ནོག་ཡ་ལེ། ཡ་ཇུ་ཚང་མ་ཐུགས་རྗེ་ཆེ། ནོར་བ་འཁྲུལ་བ་ན་ང་དགོངས་པ་སལ་ལ་མཛད།